ବେଡ଼ି ଲାଜୁଛେ, ବାପା ନାଇଁ ବୋଲେ। ବାପା ବୋଲେ। ହଁ, ଦାଦି ବୋଲେ ହେଲେ ନାଇଁ ହୁଏ। ଜାକି କରି ଦେଖ, ହେଚି ଦେଖ, ହେଚି କରି ଦେ, ଜାକି ଦେ। ମେ ପରେ ରେଡ଼ା ବୁଇସା, ମେ ପରେ କୁହା। ବା, କାଁ ବୋଇନି ଭା? ନାଇଁ, ତି କାଁ ବୋଲସୁ ଭାଇ? ରଇଖିଆ। ସେ ପାରେ କରସି ଆନ୍ତ ଘା। କାଣା କର? ଜୁହାରଟେ କରସି ଗୋ। ଲାଙ୍ଗଛାଡ଼ କରି ପର ହେନ୍ତା ହେଲେ। ଦିଦି ବାଗିର ଦିଶୁଛୁ କି ନି, ହେଥିଲାଗି ପାରେ କରସି ବୁଲଛେ। ଦେ ନା ଗୋ ମାମୁ। କାଁ ଡାକ ଦେଲ? କାଁ ହେଲା? ମୁଇଁ ତୋତେ କାଁ ଡାକମି ମା? ମୁଇଁ ହଲିଆ କୁଠିଆ, ମତେ କିଏ ପଚରଉଛେ? ଦେ ନା ଗୋ ମାମୁ। ବା। ତୁଇ ଡାକଲୁ ବୋଲେ କେତେ ଆଇଲି ରେ ଗାଡ଼ସୁଆ। କୁଛୁ ନି, କୁଛୁ ନି, କୁଛୁ ନି, କୁଛୁ ନି। ଦେ ନା ଗୋ ମାମୁ। ବେଡ଼ି ଲାଜୁଛେ, ବାପା ନାଇଁ ବୋଲୁ। ତୋର ବୁଆକେ ବାପା ବୋଲମି। ଜଗି କରି ଦେ, ଘିଚି ଦେ, ଘିଚି କରି ଦେ। ଦେ ନା ଗୋ ମାମୁ। ମୋର ବହୁକେ ଦେଖିଛୁ କେ ବୋଲୁଛେ? କାହାକେ? ମୋର ବହୁକେ ଗୋ ମାମୁ। ଏ ମା, ତୋର ବହୁ ତ ତୋର ବହୁ, ତୋର ବହୁ ତ ତୋର ବହୁ, ତାର ସେଟା ବି ନାଇଁ ଦେଖି। ସେଟା ବୋଲେ କାଁ ନାଇଁ ଦେଖି ଫେର୍? ତାର ଫଟୁ। ଫଟୁ? ବା ମୁଲେ ନାଇଁ ଦେଖି। ହେ ଭାଇକେ କେନ୍ ପୁରା ବୁଲିଛେ ଦେଖ ତ ମାମୁ, ସକାଲୁ ବେଲ୍ ବୁଡ଼ି ଗଲାନ, ଖୁଜି ଖୁଜି ନାଇଁ ମିଲବାର୍ ଯେ। ନାଇଁ ମିଲେ, ମୁଇଁ କାଁ କରମି? ମୁଇଁ ତୁମର ବହୁ ତ ତୁମର ବହୁ, ତାର କାଁ କାଣା କୁକୁଡ଼ି ମାନେ ବି ନି ଦେଖବାର୍। କାଁ କାଣା କୁକୁଡ଼ି ବେଲେ ଫେର୍ କେନ୍ଟା? ତାର ଦୁଇ ଆଙ୍ଗୁଲ ବି ନାଇଁ। ଇ ଦୁଇ ଆଙ୍ଗୁଲ ବେଲେ କାଣା ଗୋ ମାମୁ? ତିନ୍ ଆଙ୍ଗୁଲ ବି ନାଇଁ। ବା ତିନ୍ ଆଙ୍ଗୁଲ ବେଲେ ଫେର୍ କାଣା? ଚାର୍ ଆଙ୍ଗୁଲ ବି ନାଇଁ। ଏ ଗୋୟା ବୁଇସିଆ। ଚାର୍ ଆଙ୍ଗୁଲ ବେଲେ ଫେର୍ କାଣା ରହି? ସାତ ଆଙ୍ଗୁଲ ବି ନାଇଁ। ଯେ ନା ଗୋ। ଦୁଇ ଆଙ୍ଗୁଲ ବେଲେ ପାସପୋର୍ଟ ଫଟୁ। ହଏ। ତିନ୍ ଆଙ୍ଗୁଲ ବେଲେ ଭୋଟ ଫଟୁ। ଆର୍ ଚାର୍ ଆଙ୍ଗୁଲ ବେଲେ? ଚାର୍ ଆଙ୍ଗୁଲ ବେଲେ ଇ-ଶ୍ରମ କାର୍ଡ। ଆର୍ ପାଞ୍ଚ ଆଙ୍ଗୁଲ ବେଲେ? ପାଞ୍ଚ ଆଙ୍ଗୁଲ ବେଲେ ହିଟା। ତୋର ବୁଆଟା ହିଟା। ଆଧାର କାର୍ଡ। ହେନ୍ତା ବୋଲତୁ କି ନି? କଲେ ମୁଇଁ କହି ନାତି କି? ହଏ, ହେଟାକେ ମୁଇଁ ହେନ୍ତା ବଲସି। ଯେ ନା ଗୋ ମାମୁ। ଦେଖିଛୁ ବୋଲେ କହନି ତୋତେ ଗୁଲଗୁଲା ନାଇଁ ଲାଗବାର୍ କେ? ଏ ଗାଡ଼ସୁଆ। ଘରେ ଗୟା ବୁଇସିଆ। ନାଇଁ।